MS Story ကိုအားပေးနားဆင်နေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှာပရိသတ်တွေနားဆင်ရမယ့်ဇာတ်လမ်းလေးကတော့စာရေးသူတင်သူဇယဝတီရေးသားထားတဲ့တရေကိုလည်းဖြင့်တင်လာမိသူဆိုတဲ့ဇာတ်လမ်းကိုနားဆင်ရမှာပဲဖြစ်ပါတယ်။ဟုတ်ကဲ့ပါဗျာ။ဒီနေ့ရဲ့ဇာတ်လမ်းလေးကိုတော့ကျွန်တော်နေလင်းကတင်ဆက်ပေးသွားမှာပါ။ဇာတ်လမ်းလေးမစတင်ခင်မှာတော့ချစ်တဲ့ပရိသတ်တွေကကျွန်တော်တို့ရဲ့ channel ကနေအခုလိုမျိုးစိတ်ဝင်စားဖို့ရဇာတ်လမ်းတွေအများကြီးကိုတင်ဆက်ပေးနေတာကြောင့် subscribe လုပ်သွားပြီးဖို့ပြောကြားရင်းနဲ့ဘီနာကနိုဒီခေါင်းလောင်းလေးကိုလည်းနှိပ်ထားပေးပါအောင်ဗျာ။စပားရိတ်သိမ်းပြီးသွားတာနဲ့နေ၃ရက်လောက်လန်းထားတဲ့ကောက်လိုင်းတွေကစီကြရပြီးအရင်အခါကဆိုရင်တော့ကောက်လိုင်းစီးသွားရင်တော့တလင်းတွေကိုအေးအေးဆေးဆေးနဲ့ကောက်လိုင်းတွေတိုက်ပြီးယူခဲ့ပါတယ်။ဒါပေမဲ့အခုနောက်ပိုင်းကာလမှာတော့မပဲတွေကိုဈေးကောင်းပေးပြီးဝယ်ယူနေကြတာကြောင့်ဒေသမတိုင်းမှာပဲစောင်းသီးနိုင်မပဲတွေကအချိန်အခါမီကျဲနိုင်ဖို့အတွက်တက်တုပ်ရိုက်ပြီးလုပ်ကင်ကြရပါတယ်။ဒေကွယ်ထင်းမှာတော့စပားပင်တွေရှိနေစင်မှာအရှိန်မိုးထားသလိုဖြစ်နေတာကြောင့်မြေတွေကလင်းလင်းမြန်မြန်မချောက်ပေမဲ့သဘာတွေရှေ့ပြီးတာနဲ့လယ်မြေတွေကတနည်းတခြားချောက်လာပါတယ်။ဟေးဖိုးတော်မင်းစောင်းမဲ့ပဲကျင်းမလို့လား။ကျင်းမယ်လေဦးကြီးထွန်းရဲ့။အေးကျင်းမယ်ဆိုလေမင်းရဲ့လေကသဘာတွေမှဲ့နေပြီကွာရှေ့တော်လေ။ဟုတ်ကဲ့ဦးကြီးထွန်းမနဲ့ကိုသဘာရေးဖို့ချိန်ထားပြီးပြီဗျ။အော်အေးမဘဲကိုတော့မြေဆိုတဲ့မဆုပ်ခင်အချိန်မီအောင်ပဲကမန်းကနန်းထိုးကြဲကွာ။တော်ကြနောက်ကြနေရင်အပင်မောင်မကောင်းမဲဖြစ်နေဦးမယ်ကွာ။သဘာရိပ်ပြီးတာနဲ့ကောက်လိုင်းစည်းပြီးကိုတော့နဘေးမှာရှိတဲ့ကတဲ့ဘောမှာပုံထားပြီးရိုးပြက်ွက်တွေကိုတော့မပေးမျိုးစည်းတွေပြိုကျိမပေးမျိုးစည်းတွေကိုကျဲလိုက်ပါတယ်ကျဲပြီးထားတဲ့လေွက်တွေကိုထိခက်ကျဲကျဲထိုးရပြီးထိဆက်သွားတာနဲ့ဂျန်းနှုံးနဲ့နှစ်ပြန်လောက်ရှိုက်ပြီးရပါတယ်ဒီခါမှာတော့ကျဲထားတဲ့ပဲစည်းတွေကထိခဲတွေရဲ့ဂျားတွေကိုရှောက်သွားပြီးဂျန်းနှုံးရှိုက်ပြီးလိုက်တဲ့အခါမှာတော့အပေါ်ကမြေစာတွေကဖုံးပြီးပေးလိုက်တယ်လို့ဖြစ်သွားတာကြောင့်ထိခဲတွေရဲ့ဂျားကပဲပင်လေးတွေပေါက်ထက်လာကြမှာပါတကယ်တော့ဖိုးတော်ကတာကြီးဆုံးဖြစ်ပြီးတရတချင်းမှအိမ်တော်ကြပြီးတဲ့နောက်မှာတော့ယောကမအိမ်မှာလိုက်ပြီးတော့နေခဲ့တာပါယောကမတွေကွယ်လွန်ကြတဲ့အခါမှာတော့အဲ့ဒီရွာမှာဆက်နေလို့စိတ်မရှိတာနဲ့လုံလဲစသူ့ပိုင်းနဲ့လယ်တွေကိုရောင်းချပြီးမိဘရက်စီကိုပြန်လာခဲ့ပါတယ်ဖိုးတော်ပြန်လာစဉ်မှာတော့သူ့ရဲ့ဖခင်ကအသက်အရွယ်ရလာပြီးဖြစ်တာကြောင့်မလုံစီတော့ပဲဖိုးတော်ကပဲဦးစီးပြီးတော့လှုပ်ဆောင်ပေးခဲ့ပါတယ်အေးတာကြီးမဘဲတွေကျေးပြီးသွားရင်တော့ဘေးဘက်လေကချန်နီကိုလေကာထားအောင်ကွာတော့ကြကွာမကာထားရင်ကျွေးရီနွားတွေဝင်စားလိမ့်မယ်ကွာဟုတ်ကဲ့ဖေမပဲတွေအလုံးပြီးတာနဲ့ဒါတော်လေးကိုတက်ပြီးတော့ချန်ကဝါသွားပြီးတော့ခုတ်မှာဖေအေးအေးမင်းမင်းနေမှာဆိုလို့တတိပြီးတာဟာကွာဖေရလေဗျာဘယ်မီးလို့ဖြစ်မလဲဗျဒီလောက်အပင်မန်းခံပြီးတော့ကျဲထားရတဲ့ပဲကင်းကိုချန်မကာလို့ကျွေးနွားတွေစားမယ်ဆိုရင်မပဲကအထွက်နှင်းမှာပေါ့ဖေအိုးမပဲတွေကလေစည်းပူပူပြီးတော့တက်နေတာဆိုတော့ပေးများများထွက်အောင်လဲဂယုဆိုင်လို့ရမှာအဖေရမဘဲဆိုတာကတော့နိုင်ငံသားဈေးကွက်ဝင်တဲ့တင်းတန်ဖြစ်ပြီးဒါကြောင့်ငွေရှိတဲ့သူတွေကပေးအဝယ်တိုင်းဖွင့်ပြီးတော့မဘဲကြီးကိုဈေးကောင်းပေးပြီးဝယ်ကြပါတယ်ပေးနောက်ကလပဲဘိုးဂိတ်ပေးကြီးပေးကြပေးပြီးဆက်စသည်နဲ့ပေးမျိုးမျိုးရှိရမှာတော့မဘဲတစ်မျိုးကိုသာဝယ်ယူကြတာကြောင့်တခြားပေးတွေကိုမိမိတို့စားသုံးရုံတော့ပဲအနေပါစိုက်ကြပြီးတော့ကို့မှာရှိတဲ့မြမြေကွက်အလုံးကိုတော့သောင်းဒီနဲ့မပဲကိုပဲစိုက်ကြပြိုးကြပါလေ။သောင်းလေလောက်ကိုရောက်ပြီးဆိုတော့ကြီးလက်ရွာတွေကိုတွားရောက်ပြီးရွာဘက်ဘက်လေမှာရှိတဲ့မြေခွင်းမြေနေမှာမပဲပြင်းနေနဲ့စိမ့်ဆိုလို့အစိမ်းရောင်ကပလာကော်စောကြီးဖြင့်ပြီးတော့ခင်းလာသလားလဲထင်မဲ့ရပါလေ။မပဲတွေကအပင်ပုံမျိုးဖြစ်ပြီးအပင်ပေါက်လာပြီးတထောင်လောက်ရှည်ပြီးတော့အကိုင်းကက်တွေဖြာထွက်လာပြီးတဲ့နောက်မှာတော့အပင်ဝင်အတီးတီးပါလေ။အယောင်မဲမဲအတောင်လေးတွေဖြစ်ပြီးအထင်းကမပဲစည်းတွေကလည်းမင်းမအယောင်လေးပါ။ရောင်းချတဲ့အခါမှာတော့တင်းထောင်းနဲ့ချင်းတွေရောင်းရပြီးကတားနဲ့လည်းချင်းပြီးတော့ပေါက်စင်းနဲ့ဖြစ်စေရောင်းကြရပါတယ်။ဆောင်းအခါမှာလေမြီတွေမှာပဲတွေကိုစိုက်ပြီးရှည်သိမ်းကြတဲ့အခါမှာတော့အမြင့်တွေကပဲတွေမှာကြံခဲ့ကြပြီးမိုးကြပြီးတော့စပားစိုက်ဖို့ထဲထိုးတဲ့အခါမှာတော့အဲ့ဒီပဲမြင့်တွေကဆွေးမြည်နေပြီးမြေဩဇာဖြစ်နေပြန်လေရရှိတာကြောင့်စပားအထွက်ကလည်းကောင်းမြတ်ပါတယ်။ဟေးဖိုးတော်မင်းမနေ့တုန်းကဆောင်းမှာမပေးစိုက်ခဲ့တာဘယ်နဲ့တင်းထွက်လဲကွာဟာထွက်သားပဲဦးကြီးထွန်းကြီးတင်းစိတ်လောက်တော့ရရဲဗျဒါတောင်လေတချို့ကိုအကုန်မကျဲခဲ့လို့ဗျအေးဒီနေ့ရောဒီနေ့တော့စပားစီလေကောင်းနေတော့ရှိသည်မြလေမြအားလုံးကျဲထားတယ်ဒီနေ့တော့ပဲစီလေကောင်းနေတော့ရှိသည်မြလေအားလုံးကျဲလိုက်တယ်လေအေးငါတော့ကွာဒေမီအားလုံးကိုကျဲကျင်တာကွာအဲ့ဒါအိမ်ခွေးနေတဲ့အကြီးကောင်ကသူ့မှာပေးစိုက်ကွက်နေနေလို့ငါလေထဲမှာပဲတေအေကတော့ထည့်ဆိုင်ပြရစေတဲ့အဲ့ဒါနဲ့ငါလေစိုက်ခွင့်ပေးခဲ့ရတယ်ဟေး
Dabo uji tong ye. Tadami pinirole. Pedolo nyema lebia. Mibaharo layobia rabobia. Utabi me uji tumaga. Temi igaga miava lebia. Te igalo pesa bime. Dale matonaba uji tong ye. Putongaro. Mniga mabebi jegebi pitajo. Chenga budre tasuni jawari. Chenga wa pitajo. Wago jibi kosiam lube. Doregule kawewe tobio. Kosiam lubao. Doza mashie tango tangzoni. Shumyongu ye bima boni chari. Piampiao gogo. Warigo denyomio kolane mai. Ma ti yegani de chayama inon jabi doge rasuro. Tido di donam yoda jagebi. Dorigale shinibala. Together, and now Domano put on no diariga, Koyu don't say jajim hobe, the chajuari gale, tini warigo, tayo koyu charajo, doga shinidaba. Hubega dongumamaro, Baro debigua. A namabe, tepio tabido, warikobi diamabe. Put on le, lego pubido, duye nona gongo, lubi taribai. Dinamaro, dongumogo debi, do the mia warigo kobido. Lazigo, Suelavi, Timari. Dilone, Mene Satanai Lamaro, Wari Jala Kerajan, Tanjone Padubi, Lego Piangalo, Jamago, Mauna Kewai. Adi Warigo, Begin Nama Chatakebi, Leguro, Ingo Mauna Kewai. Mada, Duria Legua, Nimila Gilagua. Hode Pi, Wariga Shaniro, Ladiza Jean, Adoligo Kuya Rebia. Begging a babalema, Chenan Gabiyama Chitajo, Water Conido Malone, and his own, don't know law debido, Juyamava. Dinimaro put only, Chenga Wago deco budre, Dorema Nigo Nibi, Nyani Mabe, Lemomio, Piamelo, Segu Mirane, Ingani, Timema, Toby, Julagewai. Mania Code Niagaro, Copum Lerogua. Shiba Ne Dubio, Kumabe Yama. Dilone. Timema tola kerajo, Warigo seja kobio, dinemava. Put on lemon laene, Wabomen niago, jila hewai. Ha. Dongumaro, Wariga, dodo tula vegua. Dinama lepio bio. Coline coomave. Dilu dulebi, lego pio bio, Nuanagongo asa sanemo, lubi tagewai. Dugaro, Dongumago delabi, Warigo colo, Chenga Wariga, Wadiledigo, codinsia malurajo. ที่ได้ชูบีเลี้ยงเสียก็เสียเสียไปจ้ะปุ่นยาวไปเสียบีขบวนฮาร์เร่ว้าบงนี่ก็ตัวเย่เล็บเบลเลม่าปุ่นอ๋อลูนี่ไปจะเราวารีชาลาบีสุดอ่ะเดี๋ยวที่จะชาลาบีทิมาเหี้ยนี่ก็เลยมีนี่บีงั้นเลยว้าคู่เสียบีจ้ะทิมีโนลีก็สาวมาเหี้ยเอ็งอาจารย์เจ้าเย่แกมีมาชีเร่เสียงเสียก็ลากเหี้ยบีที่เป็นเสียมาทั้งโลทิมีโนพี่บีจ้ะสาวไป สาดาบีมาเล่บอมาคบีปงนาร์เร่วาดเล่ดีโก้เสียงอันนี้เสียบมาทับีเต็นไลบายวารีก็รอเต็มีบีกว่าขณะนี้คู่มาเวยันนี่ไปนี่มาเวเล่กอบีโอเปียโนเมติโลเน่พูดเอาเดียวเลยเต็มเองใช่มาทายมีโอนานี่ไปนี่กินนานี่รู้มาวานูเดลงชาคบีโอนี่ลีบาลีพิอุมาบาลีถ้ามาเชียงอันนี้ชิบูด้วย นี่ก็เลยเส้นเพียงมาไปที่เราชีวิตเจเน่ช่วงนั้นกูเด็กกว่ามีวานูเดลงก็ชาบีโร่คู่เกี่ยวไปที่น้ำมารอเต็มยี่กูเพียงเอาแล้วอาศัยไปมีคุยบีโร่นี่พี่อันนี่เลยบีว่าไปลิงอาไปกูเนี่ยข้ามารอนี่วิ่งกันเลยเดี๋ยวผมยี่ชาเกี่ยวไปอืมนี่ก็เลยมีอะไรดีกว่าตัวเรื่องจะรับไปเก๋เด็กกูบีโร่เพียงมาไปที่เราเนี่ยเด็กกูก็พูดว่า สาวๆลุทารีตัวเองนั่นก็งูเสียยาวไปนวลีก็ลุทารีนี่ก็ได้ไปอยู่ชาบีเมลีนวลีก็รอถึงว่าชาลุมาดูอยู่ที่เรื่องว่าที่นวลีอะไรเป็ดที่มีตัวนี้วะลีคู่ที่อยู่ชาลุมาดูอยู่ที่เรื่องเนี่ยนวลีเอชียาโก้จีไลได้ไปอยู่ชาบีเมลสาวๆเราไม่ดูอยู่บ่ฮะผู้ชายมีหนี้มาเว้นนวลาลาบีอืมมีหัวมาเชียร์ดูเรื่องสุด ที่นวลกงมีเงินกู้เงินสาระไปพี่ยามอะไรนี่มาโรมีเงินได้ลากเหยียกันนี่อาสาสาวนี่เรียนนวลกงกู้ด้วยยาบีอาสาวานี่ราจาวไปด้วยกันเลยพงกาลูนี่จะไปที่เรื่องนี้นวลกงกู้
เลี้ยงสิ่งก็เปลี่ยนมีมองหน้าเก็บไปเลี้ยงเขาเข้าไปกว่าหน้าเรื่องก็เช่นนี้แล้วเนี่ยนี่ร้องวิ่งหน้าไปขึ้นตัวตัวเลี้ยงมีร้องมองหน้ามาไปเลี้ยงเขาเข้าไปตัวเราเนี่ยหน้าเงาเงาเจนูไปมองหนึ่งลูกชะลาเข้าไปมองหน้ายังเนี่ยเช่นเขาเนี่ยวิ่งยี่ตัวเช่นชาวลาเข้าไปตัวที่เราบอกว่าชอบเพียงอย่างมุ่งชูตรงมาไปแล้วยังลีกาเลยสิลูกอะไรลูกเนี่ยพูดเราเนี่ยว่าเลี้ยงลูก ตัวเดียวบอกว่าชอบเพียงอย่างมุ่งชูตรงมาไปแล้วยังลีกาเลยสิลูกอะไรลูกเนี่ยพูดเราเนี่ยว่าเลี้ยงลูกตัวเดียวเลยเป็นมองเงี้ยไปที่ลูกมองหน้ายังเนี่ยฮะใช่ไหมก็ลาพูดจีเดียวบ้าละแต่ไม่มาเชื่อไปจ้ะอะไรอยู่จีนี่บ้าละตัวเรียกเป็นอะไรมุ่งชูนี่ลูกพี่บ้าเลยไหมพูดจีเนี่ยน้าก็นอนเลยชาวเด็กเข้ามาเนาะแต่แล้วมีอยู่พูดจีก็ตานี่บ้าเฮ้ยบอลีอะไรกันเลยจีมุ่งอะไรมองหน้าพี่สุดอ่ะตัวเขาลงอะไรเล
lai bi, lai gu, lai bo gu lo, lai gu sui bi yo ten mi lai bai. Ha, a puji ye laga le, ee ni ba la. Ni miya ma gong lu ba la. Okay, okay. Hori wari oma thai mi yo lai no po, di cha le kain ha o miya, to cha agu piu cha ni ome. Po taong le, tu ye lai gu sa bi yo mao ni ke ba le. Ho, po si ma chong si je pa ye, a cha gu xiao do me. O si ma a chong de no, di cha le kain ha o pa ye. Putong le, kala puji go ticha kaina go tri baby, chong ye tego mounin lo lagi wai. Hm? Kala puji lebo wani, pulu sinwa wali. Chong de mamia, lebo wamia chao dora la. Eane tule, lego kana jello, chong de go pila gabi, chile bai. Tami me, kala puji go lo, don wama tu yabo. Ha, to tasu no, ti puji ya. Kelahadi ini berpiham. Ngalebo tu leh jika kami sedih nonga, tapi ia insan ni rasulah. Pihai ni gua, pihai ni. Ani lo tu mili aja, pulang le, lego amian mau mili dah gaya wai. Ngada ye, muka le cula je lah gua. Apa lu gua semacam apa biru, pulang ni aja. Hoba apa ye, nari gua leisha ni aja, mojo barai semua. Kelahadi ini gua le tu aja dia piham. Hei. Pinama tu ya lewa, ngada ya. Oh, kusuru nengi aku ini aga telaroh. Tautai kani lemi ma, lego tanani ya, lego tanani ya apa ya? Irane tananane, lebo swebio temi mohon lagi ya. Cawat boleh cawyo, lebo kani kelapuji ga jauh dah apa ya? Oh, eri kelapuji, leye kaini niaga. Longere ngani lawa kelaji tiaga, lemi ma tesen piyane ada kaini niaga. Bajumulu dulu cawan ni mabuk wa. Pulang dia garo tu ye pi piu piu mabe tu ko kelaya dia cawan men cawangsungu dia baru ni. Kelaji ye lego sedeng kerja isasan ni raja si tema temuji pike de lulu tinggi mida wa. Ibu wa minga tawre ma mocho ni raga wa. Eri lo niwin ye dia cemiu sura dilu be tiye disiri cawan ni de ngada ye. Irajang ingat keliru gule, ni wenyi tio cima, ini mana nija, ini minggu macam jangan helu, tuji mibariga, teribet jamnya nija bawa. Pulang le, nauni cengaku tua biro, nauni cengawa tua kau dek kamaro, adi topa gu madahro be, tercah dogu la piang biro, zaman le cengne kau la keme sobi, sumpah ceh cami bari. Oh, ngane no, apu yang sami cah de tiye gu ma. Lebo timi kola mige yare lu. Hoge baab ya, tine maa prita dwi naasenge yare salan li gaano. Sa yidu tinhu siyawuri cheta thaare, ta yegu lene tin kola mige du sure salan gu naasenge yare ba. Salan biro le, akulu miu sewin zaabu ya salan ni miyaji gu tin sa pima pilu. Chino ruye chane li maa samyo naasen abhi jawaan bia. Prita miya aalo me, sa yi chana jen kui jama chene pizong biro, si baan lala baam ya, tiye la ture jaba se bia.